ရည်စူး၍မိခင်ကျောင်းတာကြီးကာမကြီးတော်မြင့်မြင့်သားကျောင်းတာရကာဦးကိုကိုကြီးကျောင်းတာကြီးကာမဒေါခင်အေးအေးမြင့်မြေဒေါက်တာဖြိုးစော်ကိုမောင်မင်းခန့်ကိုမက်ခင်မိမိကိုအောင်စင်မင်းအထယ်ဆိုင်မမြမာဇေချူပလာဇာမိဘစုတို့ဤအောင်စင်မင်းစာချကျောင်းတိုက်ရေစက်ချအလှူတော်မင်္ဂလာအခမ်းအနားအခမ်းအနားအစီအစဉ်များပါဖေဟာဥစွာနမောတတမဟာပဏာမသုံးကျင်ရွတ်စုဖျားကြော်ပြီးယနေ့အခမ်းအနားများကိုစတင်ကျင်းပမှာဖြစ်ပါလေဖေဟာအစီအစဉ်နှစ်မှာပမောခကျုပ်ဆရာတော်ဘုရားကြီးထံမှတရဏဂုံ၃ပါးနဲ့ကွာအင်္ဂါ၅ပါးနဲ့ပြည့်စုံသောသီလတော်မြတ်ကိုခံယူစောင့်တည်ကြမှာဖြစ်ပါလေဘုရားအစီအစဉ်သုံးမှာကြွားရောက်တော်မူလာကြတဲ့တန်ဃာတော်အရှင်မြတ်များထံမှပရိတ်တရားတော်များကိုနာကြားကြမှာဖြစ်ပါလေဘုရားအစီအစဉ်လေးမှာလှူဒန်းမှုအစီအစဉ်များကိုဆောင်ရွက်ကြမှာဖြစ်ပါလေဘုရားအစီအစဉ်ငါးမှာပမောခကျုပ်ဆရာတော်ဘုရားကြီးဟောကြားချင်းမြင်တော်မူမဲ့ကျောင်းရည်သက်ချအနုမောဒနာတရားများကိုနားကြားကြမှာဖြစ်ပါလေဘုရားယနေ့အခမ်းအနားများကိုဗုဒ္ဓသာသနာစိတံတိတ်တုသုံးကြိမ်ရွတ်စုဆုတောင်းပြီးအောင်မြင်စွာပြည့်မြောက်ကြမှာဖြစ်ပါလေဘုရားသူတော်ကောင်းပေါင်းတို့ခင်ဗျာယနေ့အခမ်းအနားများကိုနမောတတမဟာပဏာမသုံးကျင်ရွတ်စုဖျားကြော်ပြီးစတင်ကြရန်ဖြစ်ပါတယ်ခင်ဗျာနမောတတဘဂဝါတောအရဟတောသမ္မာသမ္ဗုဒ္ဓနမောတတဘဂဝါတောအရဟတောသမ္မာသမ္ဗုဒ္ဓသမောဒတ္တဘဂဝါတောအရဟတောသမ္မာသမ္ဗုဒ္ဓသူတော်ကောင်းပေါင်းတို့ခင်ဗျာတိလကုံတမာတိကုံပညာကုံတို့နဲ့ပြည့်စုံတော်မူပါသောဗမောခကျုပ်ဆရာတော်ဘုရားထံမှတရဏဂုံ၃ပါးနဲ့တကွာအင်္ဂါ၅ပါးနဲ့ပြည့်စုံသောတိလတော်မြတ်ကိုခံယူစောင့်တည်ကြရန်အတွက်ဩဃာတကရောကျူးဖြင့်ညညာဖြပြကရောကြပါစုခမညာတရှိကြံမှာစိတ်ချမ်းသာ၍လူရဆန္ဒပြုဝစေကြောင်းကောင်းမှုမင်္ဂလာဖြစ်ပါစေရန်အလိုငါဖေယမျက်စုံယေရနာတရားမျက်စုံယေရနာတန်ခါမျက်စုံယေရနာဤယေရနာမျက်သုံးပါတို့အား
ယုံတိမြတ်နုလက်စမှုရွေရှိခိုးမှုသောဖူမြောမန်လျောကရောကြသောတက္ကိသကာရဝပနာမကုသိုလ်စေရနာဖြာပြတို့ကြောင့်ယနေ့ခါမှာစရည်တရှိခြင်းဈာမခြင်းကိုအဘလပြဝခြင်းညာပညာကြီးခြင်းစရှင်သော ကောင်းကျိုးချမ်းသာမင်္ဂလာဘုန်းတော်နှင့်ပြည့်စုံကြပြည့်လင်နိဗ္ဗာန်ရောက်ကြောင်းတရားကောင်းတို့၏ကျင့်တရားကိုကျင့်ကြံကြိုးကိုအားထုတ်နိုင်ကြကုန်သည်ဖြစ်ပေဒုက္ခခတ်သိမ်ချုပ်ငြိမ်းရမှာမြတ်နိဗ္ဗာန်သို့လျှံစောစွာကိုစည်းကိုငါမြတ်မောပြုလေနိုင်ကြပါစေအာမန္တိတိတရဏိနတဟာပိသတိလံ ကမ္မံယာသမိအနုဂဟံကတ္တဝါသီလံဒေထမေဘန္တိတုတိယံပိအဟံဗန္တိတိတရဏိနတဟပိသသီလံကမ္မံယာသမိ अनुगहं गद्वा तिलंडीठा मीबंडी तद्यंबी अहंबंडी तिद्रनी नदा पिंसा तिलं कमयासामी अनुगहं गद्वा तिलंडीठा Ebandi Yabhavadami Dhamvadita Namo Dada Bhagavato Arahato Dhamma Dhambu Dada Gisami, Damandaranangisami, Dangandaranangisami. Dudiyambi, Bodandaranangisami, Dudiyambi, Damandaranangisami, Dudiyambi, Dangandaranangisami. Dadiyambi Bodhandaranangi Sami, Dadiyambi Damandaranangi Sami, Dadiyambi Dangandaranangi Sami. Tarana Kamenam Paripunam. Panadi pada wiravani tikhavaran tamadhiyami. Panadi pada wiravani tikhavaran tamadhiyami. Kami tu mishasara wiravani tikhavaran tamadhiyami. Udhavada viravani dekhavaran tamadhiyami. Turamiriyapnisa pamadathana viravani dekhavaran tamadhiyami. Didrani nataha pinsa dilandamandarugan kadwa abamadhi natambadita. Choyotom lejato tangaro ichimyamyapya. Alu dayika mamitasu nyane. Choyotom lejato eprita bangturo gongdu. Biyan khatin kinyin jasi jingha lakang. Chepi mingla phyabhyaru ne pitung jasi jingha lakang. Paridhyaro miya chimyeno mubayan.
ခြေတော်အဆုံးဥခိုက်၍ယူတည်စွာလျှောက်ထားအပ်ပါသည်ဖျာမေတ္တာတုပ်ပရိတရားတော်ကိုလေးပါးရှိတဲ့ကာထာမှာတပရစီတပါတပရစီဖြည်းဖြည်းလေးချီးမြှင့်တော်မူကြပါဖျာယတ ानु ဘာဝတော်ယခာနေဝဒတ္တိတိပိသနံယံမိစေဝနုယုံဇံတော်တတ္တိန်ဒီဝမတ္တန်ဒီတော်ဒုက္ခသဝတိသုတ်တော်စာပပံကိစီနပတ္တိဧဝမာရိကုလူပိတံပရိတံတမ္ပနာမဟိကရဏီယမထဂုတလီနာဇန္တာတန္တံပဒံဝိသမိသာသေဘောဥဇုသာသူဇုသာသူဝဇောသတ္တမုဒုနတ္တိမာနီသန္တုကောသာသူဝရောသာအဘဂိဇောသာတလဟုကဝုတ်တိတန္တိန္တရောသာနိမေကောသာအဘဂဘောကုလိပါဏလူခိတောနာသာဂௌဓမ္မစရိကိစီဒီနောဝိနသုခိနောဝခိမိနောဟောတုသဗ္ဗတတ္တဘွန်တုသုခိတတ္တာယေကိစီပါဏာဗုဒ္ဓတိတသာဝါထာဝရဝန္တဝတိသာဒီဃဝါယေဝမဟန္တာမိစီမာရတကာဒုက္ခတုလာဧတာဝါယေဝါအဋိဌာဇေဝဒုရေဝတံနေအဝိဒုရေဘုဒ္ဓဝါသံပဝေတိဝါသဗ္ဗတတ္တဘောနုဒုက္ခိတတ္တာနာပရောပရဏနိကုပ္ပိဌာနာတိမိညေဌာကတသိနကံစိယာရောတနာပတိကတိညာနိညာမိညာသဒုက္ခမိတ်ဆေယမာတာဒာနိယဗုဒ္ဓမာယုတာတမနုဧဝံပိသဗ္ဗဗုဒ္ဓေတုမနတံဘဝေအပရိမာဏံမေတ္တေသတ္တဝလောကတမေမနတံဘဝေအပရိမာဏံဩဒာဒောသတိရိယေသအတံပါဒံအဝေရမတ္တပတ္တံဣဋ္ဌံသရဏိတေနောဝတရားနောယဝတ္တဝိတမိတောဣဒံတရေဒိဋ္ဌိယဗြဟ္မဝိတံဝေရာမိဒ္ဓမဟုဒိဋ္ဌိံသနုပေကမသီလဝါဒသနေနသမ္ပနောကာမိတုဝိနေယကေတံနာဟိဇာတုကဝတိယံပုဏ္ဏရေတိဣတိပိသောဘဂဝါအရဟံသမ္မာသမ္ဗုဒ္ဓောဝိဇာသရဏသမ္ပနောသူကတော်လောကဝိတုအနုတ္တရောပုရိသရဝသရတိတထာဒေဝဘနုတာနံဗုဒ္ဓောဘဂဝါသာခတော်ဘဂဝတ္တဓမ္မောတန်တေတိကောအဂါလိကောဧဝတိကောဩပနိယိကောပိသတံဝေရိတဘောဝိညုဟိသဗ္ဗတိပန္နောဘဂဝတောသာဝကသံဃောဥသုဗ္ဗတိပန္နောဘဂဝတောသာဝကသံဃောညာယဝတိပန္နောဘဂဝတောသာဝကသံဃောအာဝိသေဝတိပန္နောဘဂဝတောသာဝကသံဃောဒိရံသတ္တရေပုရိသယုဂာနိယတာပုရိသပုဂ္ဂလာဧသာဝကဝတ္တောသဝကသံဃောအာဟုနေယောပါတဂိနေယောဣဇလိကရဏိယောအနုတ္တရံဘုညာခိတံလောကတာဧဝံဗုဒ္ဓံတရံဒါနံဓမ္မံသံဃိသဗ္ဗိကဝေဝေယံဝါသမိတတံဝါလောမဟံသောနဟိတတိယန္တုနိမိတံဝမင်္ဂလေသာယောသမနာဘောသကုဏတတတောပါပေကောဒုတုပိဏအကန္တံဘုဒ္ဓနုဘဝိနဝိနာသဝိတုယန္တုနိမိတံဝမင်္ဂလေသာယောသမနာဘောသကုဏတတတောပါပေကောဒုတုပိဏအကန္တံအ
Amma-nu-bha-vi-na-vi-na-ta-vi-du Jano-ni-ve-ta-va-vi-ni-sa Yosam-na-bha-ta-gu-na-ta-ta-do Vabhi-va-ta-du-vi-na-a-ga-nda Amma-nu-bha-vi-na-vi-na-ta-vi-du Sa-du Jani Jinpa Jino Do Aung Sin Ming Sa Cha Chong Chong Ji Zha Cha Khanna Ne San Lien Yui Chong Da Yaka Da Yaka Da Yaka Ma Mi Da Zu Miya Pya Cha Do Jesu Shien Pha Gen Yi U Chit Lai A Yi Zu Yui Mi Gen Chong Da Yaka Ma Ji Do Mi Mi Ta Chong Da Yaka U Gu Gu Ji Chong Da Yaka Ma Do Khen E E Mi Nhi Đọc Đà Phiếu Dọ Gù Mong Mến Khang Gù Mắc Khen Mì Mì Gù Ông Sên Mến Thề Giải Mì Đà Dù Rù Mà Nhà Sò Phía Mù Sì Đô Tăng Gà Rò Xem Nhà Mìa À A Rung Doan Nê Doan Mìa Sắc Gà Lù Đan Chên Tên Tăng Gà Rò Tông Giật Đông Bà Rù À Tên Gán Sà Đô Đà Đà Bà Vũ Thụ Sư Dù Rù Nè Đù Đông Á Cà Mà Đà Tên Dì Tông Giật Đông Tên ดูได้มาเลยวิธีเราอย่างยิ่งอุปริยติสัตย์เดินได้มาสัตย์เดินน้าตั้งอารมณ์อภานะเสรุอาโนวะกามาลุงอาชาวเต็งเจดูได้มาเลยปามกัจจุสยานุพยาจีอาเต็งงั้นสาโดรัตตาปาวุตุสุจุรุเนตุธรรมบุษาลุรงวิจเจติงนเสรุได้มาเลยทับยิ่ง จ้าอุดมลาจาร์เอเอบริดาบังตุโรกังดูอาทำเองเขวี้ยด้วยด้วยรู้กูเอ็กขันจุ้ยมุยลูดามาเลยลูเชมีดาวจุ้มยานเอ็ดูดอกพิมพ์มาอีตัวเอจูสนาบลาซายังงูมาตรงนี้อุดเตียงสูดอกเข็งเข็มเนี่ยช่วยมิงลาซียังงูมาตัดเต้ดอกอีอีเนี่ยมิมาลาเทใจมาตัดเต้อินยิ่งเชมีดาวจุ้มมาตัดเต้มันยิ่งมิวมองนมารุมาตัดเต้เนี่ย กูมีเงินมาเข็มมาดูมาตรงนั้นลูแรงยาบาลเองอู้จ้าเสียรูปยาจีอาเป็นกันเนี่ยรูปแบบวัตถุมียาสักกะลูแรงเป็นยาเย็นพี่บาลเองขมยา Jesus-shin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 -sh
ဝိနည်းတတ္တဝါပေါင်းလို့အားကုစုအမြကိုစီရရှိကြစေရန်ရေစက်သွန်းချဝင်မြလိုကြသည်ဖြစ်ပါ၍ရေစက်ချအနုမောဒနာတရားများချင်းမြင်တော်မူပါရန်ခြေတော်ဆုံးခိုက်၍ယူတည်စွာလျှောက်ထားအပ်ပါသည်ဖေဟာ1388ခုနှစ်တပေါင်းလာပြီကျော်9ရက်2019ခုနှစ်မတ်လ19ရက်မန္တလေးတိုင်းဒေသကြီးအမရပူရမြို့ဝိသုဒ္ဓယုံရေဦးပရိယတိစာသင်တိုက်အောင်စင်မင်းစာကြအကြောင်းတော်ကြီးတင်ဆင်းရင်ချင်းမတူလို့အပ်သည်ဝိသုဒ္ဓယုံရေဦးပရိယတိစာသင်တိုက်ပရဏနာယကဆရာတော်အက္ခမဟာပဏိတပဒန္တဣတရံလင်္ကာရဘိဝန္တဆရာတော်ဘုရားကိုအမှုထားလျက်ကျေးဇူးရှင်ဖခင်ကြီးဥချင်လိုင်းအားရည်စူး၍မိခင်ကျောင်းတကမကြီးတို့မြင့်မြင့်သာကျောင်းတကဥကုကိုကြီးကျောင်းတကမဒေါခင်အေးအေးမြင့်မြေတောက်တာဖြိုးစော်ကိုမောင်မင်းခန့်ကိုမခင်မိမိကိုအောင်စင်မင်းအထယ်ဆိုင်မမ်းမြမပလဈေးချူပလစာမိသားစုတို့ဤအောင်စင်မင်းစာချကြောင်းရေစက်ချပလူတော်မင်းလာအခန္ဓာအနုမောဒနာတရားအခုလို့မှတ်တရလုပ်လဲရတဲ့အာသနာတော်နဲ့ဆက်တဲ့ကျောင်းတော်ကြီးတဆောင်ဆောင်းလို့လူတန်းလဲရတာတော့ပီတိသင်္ဆန္နမမလို့အနာရောဤတထေးကြီးဟာလက်ရှိဘဝမှာမကတန်တရာအထိပီတိအဖြစ်အဆုံးကုသကောင်းမှုကြီးတစ်ခုလို့သတ်မှတ်ပြောကြခဲ့တဲ့အတိုင်းပဲအောင်စင်မင်းမိသားစုအတွက်တကယ်ဘဝမှာပီတိဖြစ်ရတဲ့ကုသမှတ်တရနေဟာဌာနကြီးတစ်ခုဖြစ်သွားပြီလို့စိတ်ထဲမှာဝမ်းမြောက်ဝမ်းသာဖြစ်စရာနော်မြတ်စွာဘုရားလုံးခဲ့တဲ့နှစ်ပေါင်း2600ကျော်ပါအိန္ဒိယနိုင်ငံမှာပွင့်ပေါ်ပြီးဓမ္မစကြာတရားတော်ကစပြီးလောကလူသားတွေရဲ့အကျိုးစီးပွားကိုဆောင်ရွက်တဲ့အနေနဲ့တရားဓမ္မတွေကိုဟောပြောပေးခဲ့တာဓမ္မခန္ဓာပေါင်းတရားပုတ်ပေါင်းလို့ဆိုရမယ် 14,000 အဲ့ဒီ 14,000 သောတရားဓမ္မတွေဟာအမြဲတမ်းတန်ဖိုးရှိလို့ရသော်ရသခင်ကိုရောမြတ်ကိုတိုင်ကတခါတော့ကလောကကြီးမှာငါအလေးပြုရမယ်ပုဂ္ဂိုလ်ရှိသလားဆိုတာစဉ်းစားတယ်စဉ်းစားတဲ့အခါမှာလူသားတွေမှာရောနတ်တွေပြမာတွေတဲမှာရောချိန်လိုက်တဲ့အခါကိုချင်းသီလအာဖြင့်လဲတာလွန်တဲ့ပုဂ္ဂိုလ်မဆိုထားပြီးအဆင့်မီတဲ့ပုဂ္ဂိုလ်တော့မတွေ့ရဘူးပညာအဖြစ်လဲထို့တူပဲမြတ်စွာဘုရားနဲ့ဓာတ်ဉာဏ်မြသူပင်ရှာတွေ့တာတဲ့ပုဂ္ဂိုလ်ဆိုတော့ပဲမှာရှိအဲ့ဒါလို့လောကကြီးတစ်ခုလုံးဟာမြတ်စွာဘုရားအမြတ်ဆုံးပုဂ္ဂိုလ်ဖြစ်နေတော့ပုဂ္ဂိုလ်တယောက်အနေနဲ့လေးစားဖို့ရလိုက်ရှာတာရှာလို့မတွေ့ဘူးရှာမတွေ့တဲ့အခါကျတော့မြတ်စွာဘုရားဆုံးဖြတ်ခဲ့တယ်ရှေးခေတ်ဖျားအဆူဆူတွေဟာဘာကိုအလေးပြုပြီးနေကြသလဲဆိုရင်တတ္ထမဂရုသူတော်ကောင်းတရားကိုအလေးပြုနေကြတယ်။ငါလည်းပဲတတ္ထမဂရုဖျားဖြစ်ကြောင်းအကျင့်ကောင်းတရားတွေဟောကြားဆုံးမထားတဲ့ထိုအကျင့်ကောင်းတရားတွေကိုခြေခံပြီးတော့သရဝါရီနားလည်အောင်ဆုံးမထားတဲ့ဒေသနာဓမ္မတွေမတရားဖို့တရားနိဗ္ဗာန်လို့ဆိုရင်အစင်မြင့်တဲ့တရားတွေဒီတရားတွေကိုပဲအလေးအမြတ်ပြုပြီးတော့နေမယ်လို့ဆုံးဖြတ်ချက်ချတယ်အဲ့တော့မြတ်စွာဘုရားကိုယ်တိုင်ကဓမ္မကိုများစွာအလေးပြုခဲ့တာဖြစ်တယ်ပေါ့အဲ့ဒီလိုအလေးပြုတာဖြစ်တဲ့အပြင်တပည့်တာဝကတွေကိုဆုံးမတဲ့အခါမှာလည်းပဲမြတ်စွာဘုရားရောဓမ္မံပတ္တတိတောမံပတ္တတိငါကိုတွေ့ချင်းဓမ္မတွေ့ဓမ္မကိုတွေ့မှငါကိုတွေ့နိုင်တယ်ဆိုတဲ့စကားအလွန်အဓိပ္ပာယ်ရှိတဲ့စကား
ธรรมะมาด้วยพยาวด้วยไม่ยาวพูดยาวได้ยังเชื่อปงหัวด้วยนี่ยาวตัวเลยไปยาสีสีลมเย็นนี่ช้าตัวเลยแต่ยาธรรมะกูมาตีรู้สิพยาวตีมาพยาวด้วยมีอะไรมาไม่รู้เอริจักาฮะน้องเสมาเนี่ยยาสาวยาเอ๋สมาดูธรรมะทุชาเลยไม่จ้าเชื่อพิลย่อธรรมะปัตติโตมันปัตติธรรมะกูด้วยมาง้ากูด้วยธรรมะกูมีมาง้ากูมีไหมย่อมันปัตติโตธรรมะปัตติงานเนี่ยด้วยเนี่ยธรรมะด้วยกูขึ้นเยียดต่อไปลุสุเรอเปียงนั้นไม่ช้าเช่นใดธรรมะฮะนี่ครูพิวามะยาพิเศษเยสาวยาตัดดอกชิสเซจิลุน้าวสงเชียนยาวเด็กขามาเลยพระไม่ชีรมโยอานันดาไม่ยาธรรมโอสาวินิโยสาดีดีดอบิญญาดโตมัมมิสีนัตถางาฮกเรตธรรมะงาปิญญาสมะเกเรวินิยาหางาไม่ชีเรนามะเตนุเยสยาเวลุธรรมะกูสยาอันนี้เนทามีไม่ช้าเกะทีนี้ยศอภิยเยชุกขนาคูยศวิญญาณว่าขณะจิตมีสิ่งต่อเลยไปกูจะทักให้ได้ธรรมะไปสิทธิ์เอริธรรมะสิ่งที่ได้เดียกันละบัลลูยศวิญญาณกูผู้สอนคนยานิจาร์เลยสิทธิ์มาอายุพิวธรรมะกูอายุพิวทานเลยคุณลูกเจ้าอุบลีอดีตสาธิตได้สาจะเจ้าหนี้สุทินิยามาสาสุราธรรมะกูพิวยศวิญญาณหัวใจเป็นปิติกัสสาปิริยาธรรมะเลยยศวิญญาณกุศลนี่เนี่ยทากันได้ธรรมะเลยทากันปิติกัสตุนด้วยนิเกงอาญาธรรมะขันนาวงสตองรีราปิติกัสอาภิญขวัญเมสุลุชินตุมิวตุวินิปิธรรมะนิเกอาภิญขวัญเมสุยงามิวดูดูเวขวัญชาบุขวัญญาละเจนสงบโยยปิติกัสเนี่ยอจินทรงပြောမယ်ဆိုရင်ညဘုရားရဲ့အဆုံးမစကားဗုဒ္ဓဝစ္စနာလို့ပြောလို့ရတယ်ဓမ္မလို့ပြောလိုက်ရင်အချင်းဆုံးပြောတဲ့စကားပေါ့နောက်တစ်ခါနှမျိုးခွဲပြောခြင်းဓမ္မနဲ့ဝိနယရသဗျာဟောကြားခဲ့တဲ့ဓမ္မတန်ဃာတော်ရှင်မြတ်တွေတပည့်တော်ကဥပဒကဥပတိကမာတွေလိုက်လာခြင်းသုံးမှုဝိနယဓမ္မနဲ့ဝိနယစီမင်းစီကံနဲ့နှမျိုးကို၃မျိုးထပ်ခွဲပြောမယ်ဆိုရင်တုတ်ဝီနိဗိဓမာပိဋကတ်၃အဲ့ဒါကို၅မျိုးထပ်ခွဲပြောမယ်ဆိုရင်ဟောဓိကနိကေမစ္စည်းမနိကေတန်ယုတနိကေအင်္ဂုတ္တရနိကေခောတကနိကေဆိုရင်နိကေအဲအစုလိုက်တစ်ခါထပ်ပြီးပြောမယ်ဆိုရင်7400ဓမ္မခန္ဓာအဲ့ဒါလို့မြတ်စွာဘုရားရဲ့အဆုံးအမတရားတော်တွေကိုဆိုလိုတာအလုံးပေါင်းလိုက်ရင်ဒါတွေဟာဓမ္မတွေကြီးပဲမြတ်စွာဘုရားလက်ထက်တော်ခါခါလာတော့ကဒီတုတ်တံပါဠိတော်တွေမှာမြတ်စွာဘုရားကိုယ်တိုင်သုံးနှုန်းဖော်ပြခဲ့တဲ့အရာတွေကတုတ်တခေယဝေယဂါထာဝေယကရဏဣတိဝဒကစာတကအဥဒ္ဒတမဝေရလဆိုတဲ့၉မျိုးကိုမြတ်စွာဘုရားပိဋကစာပေတွေမှာพอပြထားတာရှိတယ်။အမျိုးအစားလိုက်ဖော်ပြထားတာ။အဲ့ဒါကိုတော့တက္ကရာတွေမှာနဝင်ခတ္ထုသာသနာမြတ်စွာဘုရားရဲ့အဆုံးအမတရားတော်တွေရဲ့အင်္ဂါ၉ချက်ဖြစ်သတ်မှတ်ဖော်ပြ။တနည်းအားဖြင့်ပြောမယ်ဆိုလို့ရှိရင်ဘုရားရဲ့ဒေသနာတော်အမျိုးအစားနော်၉မျိုးလို့ရှေးခေတ်ကခွဲတဲ့အခါတုတ်တခေယဂါထာဝေယကရဏဆွဲအနေနဲ့ခွဲတာဓမ္မစကြာတို့ဆိုတာအိမတမိန်စပါဏဝေယကရဏတမိန်ဆိုဓမ္မစကြာဝေယကရဏလို့ခေါ်တယ်။အဲ့ဒါလိုအမျိုးအစားတွေနဲ့ခွဲခြားဟောကြားတဲ့ရသော်ဗျာရဲ့ပိဋကဒေသနာတော်တွေဟာမြန်မာပြည်မှာအပြည့်အဝသင်ကြားပို့ချနိုင်ရပြီ။စာဥစာရန်ကစအပြည့်ပြည့်ဝရှိ။မူရင်းဒေသဖြစ်တဲ့အိန္ဒိယနိုင်ငံမှာစာဥစာရန်အနေနဲ့ဒီရှိနိုင်တော့လဲရှိတာဟာမြူဇီယံမှာလာရှိနိုင်တော့လဲလူသားတွေရဲ့နှလုံးသားတွေ
Then Jambo Chare, and he tani, Shintani, and you, Machino, Yokoreba. Yamanangamaro, a bee, what Shintambi, then Jambo Chan, he's a bit. Then Jambo Yamanangan Nanganaria, Yaburai, so much the Mari, a bee, what Yashitari, Lungangonyare, Angaro is a Mendi, the Johnson Lutan in the Yamane. Disaja Johnson, sir, take down my sheep. Udama Mumiade, Janaga John Maria, Ayubioma, Sacha, John Sura, Babiora, Les. Yes, of Yagore, a legal rubugate at the map. Yes, of Yagorega, Eddie the Mammy Mang, Mammy Melu, Pugate at the map. Mamsida Nama, the money we are, Siafele Melu, Nyonga at the map. Eddie the Mario, then Jabu Chabu, Johnson, so. Along with Amosi, she manchet a cookfit. Along with Miamare, Poradana, Titan, Jamwai, and Patevi, a mean zone, a local, Pobiavasa, Sabi, then Eugene, Bochaje, and Loha, mean zone, Loha. A shaking at Yogaja, Patipati Tara, Patipati Tara, the gate Chintonia, Netaralo, Georgia, the Leve. Poku do the outdraga, Chendonia, and Netara, Sura, Hobare, Ta, do the outdrag, Chendona, Netara, money. Bazanaro, Titan, Boye, Netara, Sura, Jaro, Kona, Chendon, Mune, Timabibu, Yas of Yaya, Soma de Arori, Pianboa, Titan, Hobio Chen, Tinja, Bocha, Chen, Ye Chisome. Tanyamo, Tirilanga, Nangan, Dihu Choma. Siroga, Janori, Sue, Diamond Yard, Sunuja, Sunu, where to cool up the ball. D. But he had dinner, but he bad deep. Pehaga, Chigan Jan. Bria Dizora, then Jambo Chamuga, Chigan Janala. Jin don't like Namuga, Chigan Janala. Do you know who? Very loose, Sunuja, come, huh? Chintan ne Puguria, Babioron, the Chintong Lina Muga Chigan Jare, Yas of Yaga Imesa Tupada Piku, Tama Vihareyo, Atonio Logo Rahandi Ata Tigurari Kongong Chintong Yamasu, Logajima, Shahanda Masaitoma, who looked your daughter's go Kabiro. ตัวเราจิตตรงนั้นได้เยปาเลยลูกสุบิรเต็มยาจาตลอดตะเกซุยล้วยไล่ได้อาการมาจิตตรงนั้นสรว่าปกติเดียวด้วยตําบูชีดามันเนี่ยเตยอยู่ปุชะหมู่ก็ปูบิรเยปาเลยพระเจ้าน้องสิยัสสะพยาฮ้อได้สารีเนาะยาวะไตฑันติตุฏฑันตาวินัยยอยาวะเทพติ สุดะสกายัตติကိုကိုးကားပြီးတော့မြတ်စွာဘုရားရဲ့အဆုံးအမတဟောအဲ့လိုစာသင်တိုက်တွေမှာစာချပြီးတော့နေကြတယ်စာဓာတ်အကျော်ဆရာတော်ကြီးတွေဟာမန္တလေးတို့မရပူရာတို့ထင်ရှားပေါ်ပေါက်ပြီးစာပေတွေကိုပို့ချနေကြအဲ့ပို့ချနေသည့်အတွက်ကြောင့်သာသနာတော်ဟာပွင့်လင်းပြီးဒီထံပြန်ပွားနေတာဖြစ်တယ် အကယ်၍သင်္ချာပို့ချခြင်းမရှိဘူးဆိုလို့ရှိရင်ယသဗျာရဲ့အဆုံးအမတွေကပျောက်ကွယ်သွားပျောက်ကွယ်သွားတာနဲ့တပြိုင်နက်ကျင့်တဲ့အကျင့်တွေဟာလည်းလမ်းမကုန်ပါပဲဖြစ်တယ်ဘုရားအဆုံးအမမဟုတ်တာတွေကျင့်တာမျိုးဖြစ်သွားနိုင်တယ်ဘုရားအဆုံးအမနဲ့မညီညွတ်တဲ့ကျင့်စဉ်တွေဖြစ်ပေါ်လာနိုင်တယ်ဒါကြောင့်စာကွယ်သွားလို့ရှိရင်သာသနာကွယ်နိုင်တယ်ဘုံဒါကြောင့်စာချောင်းဆို ဒီစာရီမြတ်ဗုဒ္ဓရဲ့အဆုံးအမတမရမကွယ်ပြတင်ကြခြင်းပို့ချခြင်းအလုတ်ကိုလုတ်ဖို့ဆိုရင်ဥတီချင်တဲ့လှူတာဟာကျောင်းဆောင်လှူတဲ့အထဲမှာအကောင်းဆုံးအလှလို့ပြောလို့ရတယ်နော်။တမ္မန်ကျောင်းတစ်ကျောင်းနဲ့စာချကျောင်းဆိုတာပို့ပြီးတော့အရေးကြီးပါ။တမ္မန်ကျောင်းတစ်ကျောင်းဟာရဟန္တာငါးရီသတင်းတုံးနဲ့ဘာလို့ကြောက်မလဲ။ဇာယီတုံးစာဝိပတိတုံးကမ္မထာတရားအားထုတ်ခြင်းတုံးပဲ။နော်။
สันเดียตมะทาจินเจนเจนเมวิปัตตนาจินเจนเจนเมดาริยาโยอิยมจิวล่ะสอปกุตุเดียวเดตอจุผิดมายาสาจุผิดมาตุเดียวเยญญ์จันมุอินดิวิดวลไลฟ์ขอรับบ่เนาะเดียวสีเดียวสีด้วยกันมิมิเยบวชตันเนี่ยด้วยอจุอยู่ล่ะมันนี่ทุกโตตะตาตนาลงยัสสะพยาเยอสงมะติชีโกสอราจารย์ติ โกไรจินจันอัธรณีอยู่เนี่ยก็แล้วปีกูถ้าจังหวะยัสสาพยาพยาตัตตฤทธิชาสิได้เฉยๆซะไปนอกไปมาตุฏฐันนี่กูเตชาเลลาไล่ได้อาคามายานอริเยอยีชิ้นนี่กูพอป่ะสันเตยะเมตยะဆိုတဲ့ထိတ်တန်းအယီချင်းတွေကိုနောက်ဆုံးမှထားတယ်ဗျာအယီချင်းဆုံးအယီချင်းနှစ်ရက်ကိုမြတ်စွာဘုရားဖော်ပြလေးရှိတယ် အဲ့ဒီအရေးချင်းနှစ်ရက်ကဘာလို့ဆိုရင်တီလာဝါနဲ့ဘဟုတုတော်တီလာနဲ့သုတ္တအဲ့ဒီမှာတီလာဆိုတာရဟန္တာငါးတွေဟာစောင့်ထိုင်ရမယ့်ကိုချင်းတီလာပြည့်ဝဖို့ဒါကတော့ကိုချင်းတရားမပြတ်ပြားမှသာသနာပေါ်မှာယက်တည်နိုင်တာသာသနာရဲ့ယက်တည်ဟာကတီလာပဲဖြစ်တာဟုတ်ဒါကြောင့်နမတ္တိကတော့တီလာပဲလူပဲဖြစ်ဖြစ်ရှင်ပဲဖြစ်ဖြစ် ကိုချင်းတိလာမောရလတီဆိုကောင်းမှုအရေးကြီးတာပေါ့ဒါကြောင့်မို့ကိုချင်းတိလာနံပါတ်1အရေးချင်းဖြစ်ပြီးတော့နံပါတ်2အရေးချင်းမှာဇန်တရားမေတ္တရာဖို့တရားမဟုတ်ဘူးဘဟုတုတာဘဟုတုတာရဲ့အဓိပ္ပာယ်ကဘဟုတုတာဟွန်တိရေတေတံမှာမြတ်စွာဘုရားဟောထားတဲ့တရားတွေကိုအများကြီးသင်ထားသူလို့ဆိုလိုတယ်ပေါ့အများကြီးသင်ထားတာဟောမြတ်စွာဘုရား တမုထားတယ်နံပါတ်1တိလနံပါတ်2ကဘောဓုတ္တအဲ့တော့မြတ်စွာဘုရားဟောထားတဲ့တရားတော်တွေကိုအများကြီးသင်ထားတဲ့ပုဂ္ဂိုလ်နော်အဲ့ဒီပုဂ္ဂိုလ်ဟာသာသနာအတွက်သိအရေးပါတဲ့ပုဂ္ဂိုလ်ဖြစ်မြတ်စွာဘုရားဒီလိုဟောကြားဆုံးမခဲ့တာဟာသာသနာအစီတည်တန်းဖို့အတွက်ဘလောက်ရေးချီးတယ်ဆိုတာကိုမိမောင်းထုတ်ပြထားတာဖြစ်တယ်ဟော ဒါရီယအမတ်တမေနေရာမဲ့အရာတွေမဟုတ်ဘူးရေတေတံမှာဘဟုတုတာဟောဒီဒါတာနှုတ်တဲ့ဆောင်းထားတယ်ခုခေတ်တော့အကူအညီကစာအုပ်စာရန်တွေဖြစ်လာမစတာပရိစိတာနှုတ်ကလေးချင်ရတယ်မနတာနုပိခိတာအဓိပ္ပာယ်တွေသိရှိအောင်စိတ်ဝင်တစားစိတ်နဲ့ဒီမတိသေးတဲ့စလုံးမတိသေးတဲ့အဓိပ္ပာယ်ဆာ မနတာအနုပိခိတာအဖမန်ထက်ထက်ရှုကြည့်ဒိဋ္ဌိယသုတ်ပတိဂရိတာထိုးထွင်းပြီးအသိဉာဏ်နဲ့ဓမ္မရဲ့အထိပ္ပယ်သိရှိနားလည်ပြီးကိုယ်တိုင်လိုက်တွေ့ကျင့်သုံးလိုက်တာနိုင်တဲ့အဆင့်ထိအောင်ရှိတဲ့ပုဂ္ဂိုလ်မျိုးဘောဓုတ္တလို့ရသော်ဘုရားတမန်အဲ့တော့ဒီအရေးချင်းနှစ်ရဟာသာသနာတော်မှာဖောင်ဒေးရှင်းအနေနဲ့အရေးကြီးဆုံးခုစားကြကြောင်းကြီးဆောက်တဲ့အခါ ဖောင်ဒေးရှင်းကောင်းမှအပေါ်ကခိုင်မှာဖြစ်တယ်ထို့တူပဲသာသနာတော်မှာအရေးကြီးဆုံးပါလဲလို့ဆိုရင်သီလနဲ့ဘောဓုတ္တအရေးကြီးဆုံးဘောဓုတ္တဆိုတာဖရာဟောတဲ့တရားတွေကိုများများကြီးသင်ယူတတ်သိထားမှုတို့ဆိုလိုတယ်ပေါ့အဲ့ဒါအလွန်အရေးကြီးတဲ့အချက်ပဲဖြစ်တယ်မြတ်စွာဘုရားအကယ်၍စာပေကျမ်းကသင်ကြားမှုမရှိတော့ဘူးဆိုရင်ဖရာကိုမေ့ပစ်တာနဲ့တူတူပဲ စေတီပထိုးတွေဘလောက်တည်ထားကိုယ်ပဲကိုယ်ပဲနော်ရှင်နဲ့နှလုံးနဲ့ပါမြတ်စွာဘုရားရဲ့အဆုံးအမတရားတော်တွေမကိမ့်တော့ဘူးဆိုရင်သာသနာကွဲတာပဲသာသနာကွဲတာပဲဘုရားဘာသာမဟုတ်တော့တဲ့နိုင်ငံတွေမှာခဏခင်မှာရှိတယ်ဖရာပထိုးတွေရှိတယ်အဲ့ဒီဖရာပထိုးတွေတေဟာတကယ်တော့မြတ်စွာဘုရားရဲ့အဆုံးအမတရားကိုတည်တဲ့ပုဂ္ဂိုလ်တွေကအများပူဇော်ခွင့်ရအောင်တိဆောက်ထားတာဖြစ်တယ် သာသနာတော်ကိုထိမ့်နိုင်စွာမရှိဘူးသာသနာတော်ကိုထိမ့်နိုင်စွာရှိတာသာသနာတော်မှာစာပေတင်ကြားပို့ချနေတဲ့ဆရာတော်တွေနဲ့သင်ယူနေကြတဲ့စာတင်သားတွေသာဖြစ်တယ်စဉ်းစားပြီးတော့ကြည့်လိုက်စာအုပ်စာရန်တွေလက်ဆင့်ကမ်းတော်လဲတင်ကြားပို့ချမှုမပါဘူးဆိုလို့ရှိရင်အဲ့စာအုပ်စာရန်တွေဟာဘယ်သူမှအဓိပ္ပာယ်ဖော်နိုင်မှာမဟုတ်ဘူး ပြလိုက်တဲ့မှာအလှထားရမယ့်အရာတွေသာဖြစ်သွားပါပဲ။ဘာတွေရေးထားတာပါလဲလို့
มีก็มีอะไรพออยู่กุริยะนั่นน่ะณท้องคนคนนึงก็ยอดตรงว่าให้สาสุดพุ่งเจ้าไหนจริงๆมาที่นับไปแล้วเฉลี่ยเนี่ยเปลี่ยนชัดจริงๆเอริเปลี่ยนชัดจริงๆมาคันชีอัครานะเตโยอัครานะตรุปิฏกสาวีรีทวนทาร์เรลุกย่อเร พัฒนาสัตว์ดูมันพัฒนาเปลี่ยนเฉพาะแต่ท้องอันนี้บางแต่ท้องเราก็หาเทนเดนทาร์ดูแลเรื่องไรแบบทัวริสต์แบบนั้นเนี่ยบางแต่ท้องมาสาบีเรศเอริสาบีเรศเดี๋ยวตีลาสุดดีรอแต่ภาพย้อนหน้าดูนู้นสุดเลยเนี่ยสาวยาเย่ตาดนาดอมาสาอุสาดันสิ่งเนี่ยมาบีบู อคุณรู้สาชาเจ้ามาสาบีเต็นจ้าปูชาแต่สาชาเรศะยศวิญญาณสมัติยากุปูชาไปละกูจะได้เห็นเลยบีน่ารู้จะเสงอเต็นจ้าไปละเต็นจ้าไปมูสุปริยดีสระเต็นจ้าไปเจเนเต็นอยู่เช่นที่นี่คือสุแล้วที่ยศวิญญาณสาบีเรกู เลสเซนกันเนี่ยสูงเลยเช่นสาวกุเลสเซนกันลงมาผ่านเนี่ยเลสเซนกันยังไม่รู้สูงลูเนี่ยเป็นเลสเซนกันสาชาเสียรอดีก็สาชาบีเมสาเดนารีก็ติยูมัตตาบีโรเลขาอย่างเอรีนี้เนี่ยตาเลยแต่ยังติงจับปูชาจีติยูเชมเชนตาเลยตาเดนารอฮะสิทธิธรรมเนี่ยรู้สูง สาวดันชิเมสุนดีสาวดีมาพัดได้ไปมาพอได้รู้สิปีอะไรเท่าอยากจะคุยกับเชตต์เอ๊ะจะช่วยในงานนี้มาอารมณ์เชตต์ตัวนี้จะช่วยจังใจดีมีมาเสียกับเชารอยดีไม่ใช่หนูจังเอ๊ะลูกคอร์มันนู้ท่ารู้เอ๊ะตัวนี้พี่รู้เรื่องอะไรมันเล่าเชารอดังจังเอ๊ะลูกคอร์เอ๊ะตัวนี้จังยามาพี่มาเราอารมณ์จังใจดีนู้ท่านี้เลยลูกพี่มาจากไหนลูกสิ ที่สามีจังงานนี้ข้าเรียนสอบปูชาเนี่ยปูชาเนี่ยจะไม่ใช่ตัวเลยแต่ตีเรียนเสียรอยเรียนสาวผ่านนี่จ้าเลยสาติจีจ้าเลยสาเนปันเตวีฮอจ้าเลยพิโอจ้าเลยสุนุยจ้าเออสามีเรียนนู้ท่าเนี่ยสามีเรียนสมัติยานรอยเปลี่ยนบ้านนี่ท่านอาศัยตัวยามาลุมิโอเรียนนั่งงานเรามาบูรายเดียร์รอยเปลี่ยนบ้านนี่เอริยา ยี่ชิ้นลงเพื่อสุราอาลุมาดาท่าจ้าสุราตาดนาที่เต็มจะไปยี่ด้วยงาโรเจ้าเนี่ยสองสองลูเรศะตามันเจ้าเนี่ยก็เจ้าสองท่านเนี่ยไม่ดูสาชาเจ้าสุดที่บ่มาเยาวราชสมารีบูชาเรศเสียรอยก็บูชาเมตติยูเรตังอาริยะติยูเมเจเนเรชั่น จะเสกันนี่นับจะเสกกูยอมไปละไอ้ดีเนี่ยกูยอมเลสเซนกันตัวไอ้เลสเซนกันเนี่ยสนิทเนี่ยเนปองนัทท้องชาวยาจอมพี่ปอลาเกลี่ยเพียร์เลดกาซาวีเลสเซนกันลาเกลี่ยเพียร์เบรนิวันสันตอร์เนปองนัทท้องอาญาชาวเซซีบาบีดาเบรนิวันสันตอร์เนี่ยกูยอมนัทท้องอาญาชาวเซตาดนารอนเนสซ์พี่อาเบรนิว พยาบรินิวัมภะสังเฆาลีเซนงานเนี่ยแทบเอาไม่เสียเตียรอรีสัตย์เต็มปีพิชปอลาระพยาเลทมาลีเซนงานเนี่ยเอริดงะเนี่ยสับยาเอะสมวัตยาโรริยาสาวกโอยมัทธารามโหเพเนอเรทรดิชันลูกคอร์เนุกเตชาบีคุกเกกลิงเอลีริโกอิติปิโตชาบีเดลูเวมีบาริกาชาบีเดลู สาบีริโกเอลุนโนเตชาบีปีติกาโตโมเชียนนานามาทีมยาสตองลีรองโนเตียรีตูอโกโลโนเตสาวนายไงลูกพี่ว่าเนาะตัวตีดีพูดถัดออกกันเนี่ยพยาสิกันเนี่ยสตองนัทองเต็งทวีตหัตตานีเป็กุโนนัทองรู้เส้นทางริบุตรหาสารเนี่ยมาทีมยาเดียส สุดูราตีดีทหารนี่ยิ่งมีดามาปวดดีน้องตัวหาเชื่อมีเยอะนู่นแท้มาเยอะสุดอย่างเดียวว่าสตองในเรื่องสิ่งแต่สาวเนี่ยเจ้าเราไม่เข้าคุณเนาะ
memorize လုပ်ထားတာပြောအဲ့ဒီလိုဆောင်ရွက်လာခဲ့တာနှစ်ပေါင်းဘယ်လောက်ကြာလို့ဆိုဘုရားလက်ထက်က45နှစ်ဘုရားပြိဋိဘံစံပြီးတဲ့နောက်ကြာနှစ်ပေါင်း450စဉ်းစားကြည့်နှစ်ပေါင်း450 oral tradition နှုတ်တဲ့ဆောင်နဲ့ခေတ်ကြီးရနှစ်ပေါင်း450နောက်ပိုင်းသရုတ်ထသင်္ကန်းတင်တဲ့အခါကြတော့မှကြာရှည်မဆောင်ရွက်နိုင်လို့ရှိရင်ပျောက်ပြတ်သွားမှစိုးသည့်အတွက်ကြောင့် transcribe လုပ်တယ်လို့ခေါ်တယ်အတန်းကိုချပြီးတော့စလုံးအဖြစ်ပြောင်းပြီးရေးကြတော့တာ transcribe လုပ်တာနော်အတန်းကိုစလုံးအဖြစ်ပြောင်းပြီးတော့မှတ်တမ်းတင်လာခဲ့တာအဲ့ဒီမှတ်တမ်းတင်လာတဲ့စာဥစ္စာရန်နေဟာပကံခိအနောထဘယင်းကြီးနဲ့ရှင်ဓမ္မတသိလို့ခေါ်တဲ့ရှင်ရဟန်းမထေရမြတ်တို့ဟာမြတ်မပြေမှာအပြည့်စုံရအောင်ကြိုးစားဆောင်ရွက်ခဲ့တမိုင်းကြောင်းကိုဖတ်ကြည့်မယ်ဆိုရင်ပိဋကတ်တွေကိုတီဟိုကလည်းတစုံယူတယ်တခြားနေရာတွေကလည်းယူမယ်နောက်ဆုံးမှသူ့ဝန်နာဖိမိဆိုတဲ့တထုံကလည်းတွားပြီးတော့ပိဋကတ်တွေကိုယူတယ်ဘာဖြစ်လို့ယူတာလဲဆိုရင်စာမူတွေကိုတစ်ခုနဲ့တစ်ခုတိုက်ဆိုင်ဖို့အတွက်ယူတာအလုံးစုပြီးတော့ညနိုင်တိုက်ဆိုင်တိုက်ဆိုင်ပြီးမှန်တဲ့အရာကိုလက်ခံပြီးတော့ပြတ်ပေါ်အောင်ဆောင်ရတယ်ဘလောက်ကြိုးပမ်းခဲ့တယ်ဆိုတာစဉ်းစားကြည့်ပေါ့ပကန်းခက်ကလူတွေဘလောက်အလုံးလုံးခဲ့တယ်ပိဋကတ်စာပေနဲ့ပတ်သက်ပြီးအမှန်တမ်းအလုံးလုံးခဲ့ကြလို့ဒီကနေ့ခေတ်မြတ်စွာဘုရားရဲ့တရားဓမ္မတွေဟာရှင်းသားနေတယ်တခြားနိုင်ငံတွေနဲ့မတူတာမြတ်မပြေမှာသတ္တသင်္ကန်းမတိုင်ခင်ကတည်းကစာပေပိဋကတ်တွေကိုဒီအကျိုးအမြတ်ကိုအဓိကမထားပဲနဲ့မြတ်ဗုဒ္ဓရဲ့ဆုံးမတရားတော်တွေမပြောင်းကွယ်ဖို့ဆိုတာအဓိကထားပြီးဟန်တာဝရီပုံနှိပ်တိုက်ကမင်းတို့မင်းကြီးရဲ့ကြောက်စာပိစမသင်္ကန်းစာမူတွေကိုစာအုပ်ဖြစ်ရိုက်လာခဲ့တာစတင်ပြီးအဲဒီကနေ့နောက်ခုပြီးတော့ရိုက်ကြတဲ့ပုံနှိပ်တိုက်တွေကသူဓမ္မဝတိတို့เนาะဒီလိုပုံနှိပ်တိုက်ကြီးဒီဒုက္ခဝတိတို့ပြင်းကြီးမှန်တိုင်းတို့ဆိုရဲရှေ့ကဟန္တာဝတိအဲ့ညမပြေမှာပိဋကတ်ဆိုတာစာစတတ်တဲ့ဆရာတော်ကြီး450ပါတော့မဟုတ်ဘာတရားတဲ့မကြော်တဲ့ဆရာတော်ကြီးကြီးနိုင်တဲ့စာအုပ်တွေကိုလည်းရိုက်ချတယ်ဘာကြောင့်ရိုက်နှိပ်ပြီးတော့လှူဒန်းရတယ်ဆိုတော့ဟာခုနစာပေတွေရှင်းတမ်းမှုစာအုပ်ကြည့်ရမှစာအုပ်ရဲ့အဓိပ္ပာယ်စာဖတ်ရမှသိနိုင်တာဖြစ်လို့တချို့ဆိုရင်တီဟိုတို့ပါလို့ဆိုရင်ပဋ္ဌာန်းကျမ်းကြီးတွေပျောက်သွားတာရှိတယ်။မြန်မာပြည်ကပြန်ယူရတယ်။အဲဒီလိုပျောက်ွယ်သွားတာပျောက်ွယ်ခြင်းကနှစ်မျိုးရှိတယ်။စာမဖတ်တတ်လို့အဓိပ္ပာယ်မဖော်တတ်လို့စာအုပ်ရှိတော့လည်းပျောက်ွယ်သွားတာတစ်မျိုး။ဒါမို့တချို့ကသာသနာတည်တမ်းမှုဆိုပြီးတော့မြတ်စွာဘုရားရဲ့အဆုံးအမတရားတော်တွေကိုကြည်ပြားတွေတို့စတိပြားတွေဘောတို့ရေးပြီးတော့ဖရာထဲမှာမြုပ်နိုင်ဒါသာသနာတည်လိုက်မယ်လို့ထင်ကောင်းထင်တယ်။သို့သောအဲ့ဒါတွေဟာပြတိုက်တဲ့ထားရမယ့်အရာတွေဖြစ်သွားလိမ့်မယ်နောက်ချိန်မသင်ဘူးသင်ကြားပို့ချမှုမလုပ်ဘူးသင်ယူမှုမလုပ်ဘူးဆိုရင်ပြတိုက်တဲ့ရောက်မှာပဲ။ဘယ်သူမှမဖတ်နိုင်မှာမဟုတ်ဘူး။မဖတ်နိုင်ရင်အတိတ်ပဲလေဖော်နိုင်မှာမဟုတ်ဘူး။အတိတ်ပဲမသိတော့ဘူးဆိုရင်ပျောက်ကွယ်သွားတာပဲ။စာအနေနဲ့ရှိနေတော့လေအဓိပ္ပာယ်မဖော်နိုင်ကြောက်ကြတာဒါကြောင့်မို့လို့လူကိုယ်တိုင်သင်ကြားပို့ချခြင်းသင်ယူမှတ်သားခြင်းဖြစ်တာလေဒီမြတ်စွာဘုရားရဲ့အဆုံးအမတရားတော်တွေကိုရှင်းကြအောင်ဆောင်ရွက်နိုင်တာဖြစ်လို့ပရိယတ္တိယေဝသာသနတ္တမူလံမြတ်စွာဘုရားအဆုံးအမတရားတော်တွေရဲ့အမြင့်ဟာသင်ကြားပို့ချခြင်းနဲ့သင်ယူခြင်းသာဖြစ်တယ်လို့ဆိုတဲ့စကားဟာလုံးဝမှန်ကန်တဲ့စကားဖြစ်တယ်နော်စာအုပ်ကိုလည်းဆင်ကနာမဟုတ်ဘူးသင်ကြားပို့ချခြင်းသင်ယူမှတ်သားခြင်းနဲ့သွားတာဒါကြောင့်မို့လို့အခုလိုစာသင်တိုင်းကြီးတွေရှိနေသည်မြတ်မြန်မာပြည်သာသနာမကွယ်သေးဘူးစာသင်တိုင်းကြီးတွေကစာတွေပို့ချနေသည်မြတ်စာသင်တိုင်းကြီးတွေမှာစာသင်တဲ့ပုဂ္ဂိုလ်တွေရှိနေသည်မြတ်ကာလပတ်လုံးမြန်မာပြည်သာသနာမကွယ်နိုင်သေးဘူးလို့သူတို့ပြောတယ်ဘောများစွာပကန်းခက်ကနေစင်စစ်မပြတ်ကျူးပါအထုတ်လိုက်တာပြောရမယ်ဆိုရင်ပကန်းခက်မှာအတော်ကိုအထွတ်ထိပ်ရောက်ခဲ့တယ်လို့ပြောတာတရဏိတိကျမ်းကြီးလို့ကျမ်းကြီးတွေရေးခဲ့တာတို့အမှန်တမ်းဟိုအံ့ဩဖွယ်ရာကောင်းတော့စာပေတွေထွန်းကားခဲ့ပြီပင်ရခက်တို့အင်းဝခက်တို့ထိအောင်စာပေရဲ့အရှိန်ဟောင်းဟာကြီးမားနေစေပဲဖြစ်တယ်ပေါ့
Ada lu, siapa yang mana yang mah terendong lo muzale? Kek siapa orang yang jadi coba atau muka, ama kamnya di lisa dade lo tu lo sampai jalan. Di kene kek tadana jam buah ni jenah pade. Di kene kek malave sade najiri tenyo nyondang alai tenja bocah ni jah. Di tenyo nyondang tenye halave. Pidika sabiu gogo lila hasil naik mood cekan ini cepat cekan cepat dia ni biro tapi nale busa kau ya jual sama mudir cekan tembelai lese bebje nyaya bebje cekan tembelai kau aku sedoa macam cepat no sabai si tenaru orang sange si tenaru asam tembelai Cancin mule jalan tu ya licin mule sama tuan. Hey, apa file sah? Aku le, zaman yang ama di beria di samui licin babi. Cikan ini tembilai. Eri tembilai dah ulansong tembilo jani no si dulu ya mau. Eh aku cikan biro satu ame solusi cuti yapan. Aku di beria deh ma cuti yau ni deh siaraf yai di. Poi itu jauh di jodi tega. Sadat saya orang ini pak. Sadat deh mada busura. Di time time ni lu belum am tiu, lumi lu am tiu. Tapi kaya kaya si, ada beri baby su. Tanya mulu, jenjang si sura, si ji lu beri, tima mima po, cecair thayu ni ramah mihu, ha, cecair. Di deh mabir di kat tau mungu, nan nan sasa. Di tegrayo di kayo lan lo cibi. Kongnong sumsyat mu pisuan nainya siarori dia mabahani. Erlu, dilu sabiku, dasai mama jendongnya jare siarori, tinyuknya jare siarori, pochani jare siarori ha. Tadana dwe, dekheku yeci lu, lesa daide bukuri, puso daide bukuri. Dahu, siyana namati miyakalen, tadi bepyo cakere, no? Bahutu do dhamma daro kota rekho mahedikno Sekhu tabhanda lokata pusaniyo bahutu do Kona biore kuchinti la pisaun biro Yasa huyadiyaku miyam miyam tigre bogoha Sekhu tabhanda lokata Lokaya miyalong mehlu biore Luriya miyalong mishima miyahu li Miyalong mishima Miyalong nema miyanay neza Di bahutu da sire bogori ne Tiada mana yang sah, tiada ini, ni, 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 lu solu lepo. Dah jauh turuh ha, terawa alam yang melunyi di belu turup jora, no? Terawa alam yang melunyi, sakuk tabat tak lokata, terloka lunyi sakuk melunyi di sini. Hei, pusaniyo bodu do, sabi jangan yang ni ada seroyi dia. Pusorai deh, non pusorai dah. Ari pukul mili pusorai. Dahu, madya siulur. Tadana dua, degaku, topan, kunyi cene. Tadana si di tempu dua, lochane sini. Besiaroi, bemasa cha ni deh. Besiaro sada deh sura. Kupaku songsan, songsan biro. Ari siaro, sawa sapa je awno melau ne, ya? Saja apa je awno, tua biro. Aluri pemu jorang mahupun. Sajab jadi lalu malu ne, lalu ada cama ini sahshamu, jenya ini sahshamu, sahaja di kami orang lalu deh, no, mui mui tadah deh, no, di lalu bokum yang di sima, yang sabiaya semua tadanaroha, si si jambuah macam deh, no, yang sabiaya menjaja halabe, yang sabiaya piaya jadu gu sekamu deh, bokum mui kebu. Puisi gulem juga bu, suksesan lo korang, sekarang tuha, cuma dah lima tahun. Dalam yang sebaya jadu, faya jadu itu sekarang orang sini di cuma ini apa? Aku tanya ibu cahni le cuma ini ada, faya jadu itu sekarang ada jadu apa? Suksesan, tercah solusi, parti dekhu website, puisi dekhu website, tiaw sendai, nanti tiaw sekarang tu lari le. Lalu sih balau desa, tu alat tu polisi, nampak alat nampak polisi nasi, piang piang tuai.
ยาสาบยาจาระพยาเนี่ยปอลซีก็อลุเปียงลงยาระมาหมดอะมันเดียวก็พอละสักตีนยิงเนี่ยพี่สาวเนี่ยเด็กค่ะเป็นเข้มอะเปียงเลยเสียงรู้อุบลีสุราจาระอเมนเมนเลวอะไรลิอุบลีสุราตัวดูอดอมเด็ดเทียงตัวอะไรอุบลีมีอะไรสิเข้มมีอะไรยาสาบยาเดียร์อะไรอะไรลูกไม่ชิวดูด่าดิชินิดมียังกันละบ้านลงพยาฮอดอะไรมันกันเลยมาที่สารลีบ้าฮะ ถ้าปีเราเดินคุ้นลู่ลู่ถ้าโตเสียที่สังอาบามิชิวที่เที่ยวปูนี่เราชอบเสียที่สาวตัวมามิชิวแต่ที่แบรนด์เจนเซมาเลยลีบ้าก็ตีไปน้องเข้ามาเลยก็ตีไปนี่ปอมเราจ้าจ้าลู่ด่าเรศีที่หากันตอนนี้เอาก็ลุบหูที่หลังจ้าวมิสิบามดีเวลาส่วนไม่กันหลังจ้าวปีปีว่าเลยหลังจ้าวเพื่อที่เดี๋ยวปูปีเราเสียบาร์คุมามิชิว ชอบเยี่ยเสียเลยบาร์คุมามิชิวยาสาวยาฮอเกล่ะฮะเบโดมาเบคิกาลามาเปียงลุยเสียมิชิวอเมริกาฮะลูดาริชินิตเนี่ยอับดูเทพเช่นนี้ไหมสุราดาเอริเตียร์อะไรอยู่เช่นตอนนี้อยู่ด้วยอากุลูซาจาจาวนี่ดีเนี่ยซาบิโบชาเรปุกุรีที่ซาบิโบชาเรคามาเท่ากูเช่นไหมยามิวรีวันวันกูนี่บัมบูบีบีทุบกูมิวรี ซาปูวีโรเต็นไนองซาปูวีโรชาไนองอาบิปันเทาพิวเมสุยเนาะตาดนาโรด้วยอุณหภูมิอาเดเซียตะคือเพี้ยนละมาว่าเช่นเดียตาดนาด้วยอากูดีซาจาเจ้าหนี้ฮะเยือบเรียดีซาเต็นไนที่เซียโรโซโลชินพอยิโรนาวโนยิโรลีซาเรเซียเปียงเรียนจ้าบินเนวาสซาจับเยมาโซโลเรมลาวุตัวซาจับเยมาโซโล เอริลุสิกทัศน์สิจารสาวาเปียมาสุราโรสาจาเปียมาสุราโรมาลุลาจามาลีมาสุเลเซียโรเฮียจีดีฮะสาจาเปียมาสุเองอัลลูมาไลฟูสาจาเจเนได้เนี่ยสงสารมาไลฟูสระยาฮิเวจาร์เอร่าเนี่ยฮะแต่การงบมาดีพอยิโรลูเดนเนปุกุริอันเนดฮาวดวบบ่าวมันติเอจีชีเดกิซาเดียดีสงสารกงซาอัลลูอัดดามมาโฮเฟเน สาบิปูชามัวตาดนาโรด้วยชีมาส่งนอลงงานยี่ตะคุสุราคุที่ลงงานกูอันนั้นเช่นแบบเช่นเท่ากูเช่นแบบหามันเนี่ยอันลงก้อมยาบีโรปีดีพิเศษอาจีเวเยอุบรียาดีสาเดนัยทีเนียมาเชฟยูบีโรสาบิจังงันตัดจังตัวเรปกุรีมียาสวาปอทองปอทองละแม่สิตาดนาด้วยมียาสวาทองสีจ้าต่อมาเช่นเดแต่จังหูดูเรื่อยฮะ ตาดนาเรามาเยี่ยชีสมเชตเตอสาวุดคุซาจาจาวิวสัลลุลลันเลียดาบเช่นนารวินเตทีจีพิโอเดลเวปีติเตนสานันนัมมามางาฟุปีติพิเศษอาคังสงหาเซรุนเจ้าหนีบาเวอังเซเมนมีดาสุนีเนเลเวงารุดเวปีติพิเศษอาคังสงหาอังเซเมนซาจาจาวิเวพิเดลุเซเทมาวันตาจินูบีโร พิธีทุกอย่างกุฎุเดียร์ตัวบ่าวองโจซาอาทุกนัยยะภาษีกงตรีสิจัชฌานะสิเพีย เฮียดวีโดดูดีบูดาเมสวาตาดนาโดมยาจีสีติดันเนยเจียมปวสียังสีตันยาบาโดจ่อยาบูดาอิสุอมะธรรมวินัย ปิเตกัสสาบีธรรมขันธ์ดาเมียกูปุโสโตอาภิเษกธรรมขันธ์ดาเตยารมียกูเตนจ้าปุชาหุยเตนอยู่มัตตาเนยฉันยันตาดาเตรนโตนิไทยเลย สาตินสาจะตาดนาวิวอโลกุปิโลสินายังสิ
chi tan ya le ye nyen ya ni ao sin me sa ja chang sao ni go sa lo le ye prana nai ka sia ro phya ji a anan yue tadana do myat ji a lu dan ba gung e pu so ba gung e ဤကြောင်းတိုက်ကြီး၌သရင်သုံးနေထိုင်ကြလျက်မြတ်ဗုဒ္ဓဤအဆုံးအမဓမ္မဝိနည်းတရားတော်တို့ကိုသင်ကြားပို့ချခြင်းသင်ယူမှတ်သားခြင်းပြုတော်မူကြပါအရှင်မြတ်တို့ဖရာเจ้าหีเสชะเจ้าหีเสชะอลุรောมิงคลาอลุรောมิงคลาสิญจิมปะยาเวสิญจิมปะยาเวเสียาโดเสียาโดตังกาโดตังกาโดอศีเมตุอิอศีเมตุอิเจสุกงโกเจสุกงโกอายุญปุเลยะอายุญปุเลยะอคันนาโตอคันนาโตจวายอกยันจวายอกยันเป็นเพ็จจะปิเลတရားဓမ္မကိုတရားဓမ္မကိုနာယူကြပါကုန်၏သင်္ကန်းအစရှိသောဓာတဘဝုထုအစစရုပ်ကိုပြည်ရန်ပါကုန်၏ဝုထုငွေတို့မှဖြစ်ပေါ်လာသောပစ္စည်းလေးပါကိုပြည်ရန်ပါကုန်၏ตระณกုံทีละโกสอดติจะเนยไผจาทาตุยောက်ชิลาตุตุรสินปุคคโอปองโนอาทะมิงแคเวอะเตเตโตภิ่นเอกขัมมากုံอิตังกาโรชินเมตุอาสังเขเวโกสินสังเขเวโกสินชูชินยะตาชูชินยะตาชาญญะโรโกชาญญะโรโกสักกะปาโกอิสักกะปาโกอิยะนิยะคุยะนิยะคุอาทุจุลุยะตอชาญญะปุลุยะตอจองหิเสชะจองหิเสชะจกุจิไลอิกุตุก้าวมุผิดบาสีตรีผิดบาสีเจสุศีเจสุศีภาเกญีอาภาเกญีอากุตุอะเมกุตุอะเมเวงะบากุงอิเวงะบากุงอิมีบะโบวามีบะโบวาเสียตมามาสะฤกะบาตุกะบาตากะบาตาลุณัพยมะตัตตวะอะญาโรอะตัตตวะอะญาโรอะอะญะอะญะอะญะเวงะวากุงอิเวงะวากุงอิทุอาภิทุอาภิเยอุปริยัตติเยอุปริยัตติวิตุฏฐารงวิตุฏฐารงจ้องไตอตวิน၌จ้องไตอตวิน၌ชีจะกงโนชีจะกงโนณปองโนอาณปองโนอาอะญะอะญะอะญะเวงะวากุงอิมนจินปัจฉาปัจฉาญาติตาโด၌ชีจะกุณโณชีจะกุณโณณปองโนอาณปองโนอาอญะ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 เวงะวากุงอิเวงะวากุงอิมัญญะมาสีจุปลาสา၌ชีจะกุณโณชีจะกุณโณมนจินปัจฉาปัจฉาญาติตาโด၌ชีจะกุณโณชีจะกุณโณณปองโนอาณปองโนอาอัญญะอัญญะอัญญะเวงะวากุงอิเวงะวากุงอิ33บง33บงชินีกุณโณชินีกุณโณร้องสงญาสวาร้องสงญาสวาตัตวะโดติตัตวะโดติกุตุอัญญะกุตุอัญญะโกสียาจะกุณีภิเวโกสียาจะกุณีภิเวโกสิกนะภะ
chan da ja di chan da ja di chan da ja ဒီစင်ရယနေ့အခမ်းအနားများကိုဗုဒ္ဓသာသနာစိတံတိတ္တုသုံးကျင်ရွတ်စုစုတောင်းပြီးအောင်မြင်စွာပြင်းမြောက်ကြရန်ဖြစ်ပါれခင်ဗျာဗုဒ္ဓသာသနာစိတံတိတ္တုဗုဒ္ဓသာသနာစိတံတိတ္တုသာ